དེ་ནས་ཚང་མ་ལ་ཇུ་ལེ། དེ་རིང་ང་ཡི་ཀ་དེ་ནས་སོ་ཤལ་ང་དང་དྲ་རྒྱ་བརྒྱུད་དེ་དེ་ནས་ཁྱབ་བསྒྲགས་པའི་དེ་ནས་ནོ་ལ་ཡི་ཀ་སྐྱོད་ཞུ་ཅེས་སེ། དེ་ནས་དམིགས་ཡུལ་གཙོ་བོ་གཙོ་བོ་ཅི་ཡིན་ཟེར་ན་ཀ་ཏོ། དེ་ནས་མདང་དང་ཉི་མ་ཁ་ཅིག་ནས་ཕར་ལ་དེ་ནས་ང་ཅག་ཟངས་དཀར་ཡུལ་ལྗོངས་ཚོ་ནང་ལ་མེ་ཌི་ཀལ་ཀེམ་ཡང་ན་ང་དང་ཕི་རི་མེ་ཌི་ཀལ་ཀེམ་ཡང་ན་རིན་མེད་དེ་སྨན་བཅོས་ཤིག་དེ་ནས་ང་དང་ཧྥ་རན་སི་ཚོགས་པ་ཌ་མོན་ཊན་DU དེ་ནས་ང་དང་བོན་ཆར་དང་དེ་ནས་ཟངས་དཀར་ང་ཅག་ཚོགས་པ་སྤྱི་ཚོགས་ཕན་བདེ་ཚོགས་པ་ཞུ་མཁན་ཅིག་ཡོད། དེ་གཉིས་ཀའི་ཟུང་འབྲེལ་ལ་དེ་ནས་ཉི་མ་ཁ་ཅིག་ནས་ཕར་ལ་ཡི་ཀ་དེ་ནས་ང་དང་ཟངས་དཀར་ནང་ལ་དེ་ནས་ང་དང་མེ་ཌི་ཀལ་ཀེམ་ཡང་ན་ཁྱེད་དེ་ན་རིན་མེད་དེ་སྨན་བཅོས་སྒྲིག་རིམ་ཅིག་ཧྲུལ་ལེན་ཅིག་བཏང་ཡིན། སྐྱོད་པའི་སང་ནས་མདང་ཡི་སང་ཉི་མ་གཉིས་སི་སྔན་ལ་དེ་ནས་ང་དང་ཏ་རིག་ 7 ནས་བཞག་སྟེ་དེ་ནས་ང་ཅག་ཕེ་སླེབས། དེ་ཕེ་སླེབས་པ་ཅིག་དང་མཉམ་པོ་དེ་ནས་དེ་ཀ་ཕེ་ཀ་ཁྱེད་དེ་ན་ང་དེ་རིང་དང་ཉི་མ་གསུམ་ཙོགས་ཤིག་དེ་རིང་དང་ཉི་མ་དང་ཉི་དོན་དག་པོ་ཏ་རིག་ 8, 9, 10 ཚང་ཀ་ཙོགས་ཤིག་དེ་ནས་ང་ཅག་ཕེ་དེ་ཀ་དེ་ནས་ངས་འོ་དེ་རིན་མེད་དེ་སྨན་བཅོས་ཤིག་དེ་ནས་ང་ཅག་བཏང་སྤིན། སྐྱོད་ད་ཅིག་དང་མཉམ་པོ་དེ་ན་དེ་ནས་མི་མང་མང་པོ་ཞིག་སླེབས། འོ་དེ་ནང་ལ་གཙོ་བོ་ཅུས་ཏེ་ད་ང་ཅག་ཡི་བའི་ནང་ལ་དེ་ནས་ང་དང་མཐུན་རྐྱེན་པོ་ཅི་ཅི་ཡོད་ཞུ་ན་ཀ་ཏོ། དེ་ནས་ཡི་ཀ་དེ་ནས་ང་དང་མིག་གི་དེ་ནས་ཌོག་ཊར་རྒྱལ་ལ་ཡོད། སྐྱོད་པའི་སང་ན་མིག་ལ་དེ་ནས་ཁོང་ན་བརྟག་དཔྱད་བཅོས་ཏེ་མཉམ་པོ་དེ་ནས་ཀ་ཀུན་ལ་ཁྱེད་དེ་ནས་ང་དང་མིག་ཤེལ་དགོས་འདོམས་ཡོད་དེ་ཅིག་དང་མཉམ་པོ་གོང་མ་ཁོ་རང་ངོས་ནས་དེ་ནས་མི་ཤིན་ཚང་མ་བསྣམས་ཏེ་ཡོད་དེ་ནོག། དེ་ནས་ཁོང་ངོས་ནས་ལྟས་ཏེ་ན་ག་ཟུག་དེ་ནས་ང་དང་མིག་ཤེལ་ཅིག་དེ་ནས་ཁོང་ལ་དགོས་ཤེས་འདུག། དེ་ཟེར་བ་དེ་ནས་བརྟག་དཔྱད་བཅོས་ཏེ་དེ་ནམ་བར་ཀ་ས་ཆ་ཚང་ཅིག་ཕུལ་ལ་ནོག། དེ་བོ་ཅིག་ཅོ་ནོག། དེ་ནས་གཉིས་པ་ཁྱེད་དེ་ནང་ད་ལན་དེ་ནས་ང་ཅག་ཅི་ཡོད་ཞུ་ན་ཀ་ཏོ་དེ་ནས་ང་དང་སོ་ལྟ་མཁན་ནང་ཡོད། ད་ལོ་དེ་ནས་ཌོག་ཊར་རྒྱལ་ལ་ཡོད། ན་ནིང་སྔོན་དེ་ནས་ང་ཅག་ཡང་སོ་ལྟ་མཁན་དེམ་ཌོག་ཊར་ཅིག་མེད་པིན། ཡིན་ན་ཡང་ད་ལན་ནས་ཚོད་པོ་མ་ཌོག་ཊར་རྒྱལ་ལ་ཡོད། དེ་ནས་ཁོང་ངོས་ནས་སོ་ལྟ་སྤོ་དགོས་ཤེས་ན་སྤོ་བ་ནོག། སྨན་བཏང་དགོས་ཤེས་ན་སྨན་ནང་བཏང་འདུག། དེ་ནས་ཁྱེད་དེ་ན་མང་པོ་ཞིག་དེ་ནས་ཡང་དང་ཅིག་ལ་ཡོད་མཁན་ཀུན་ཡིན་ན་ཟུག་གི་དེ་ནས་སོ་སྐང་ཅེས་པོ་ཅིག་དཀགས་པོ་རེ་ཡོང་འདུག། དེ་མང་པོ་འགོར་ར་ནོག་པ། ཡིན་ན་ཡང་ཁོང་ངོས་ནས་དེ་ནས་ལ་ཡོད་མཁན་ཀུན་སྐང་ཅེས་སང་ཅོ་རུག། དེ་ནས་ཌོག་ཊར་ཁོང་གཉིས་དེ་ནས་མ་ན་རྒྱལ་ལ་སླེབས་ཏེ་ཡོད། སྐྱོད་པའི་སང་ནས་དེ་བོ་ཅིག་ཡིན། དེ་ནས་ཁྱེད་དེ་ན་དེ་ན་ཙོགས་ལ་ཡི་ཀ་དེ་ནས་ང་དང་ད་ཅི་ད་ཅི་ང་དང་སྐེད་པ་དང་པིག་མོ་དང་དེ་ནས་ང་དང་ད་བྱང་ཁོག་དང་ཅི་ཚང་མ་དེ་ནས་ད་དཔེར་ན་ཀ་ཏོ་མི་མང་པོ་ཞིག་ལ་དེ་ནས་ང་དང་ཅི་ཡོད་ན་པིག་མོ་ཟུར་མོ་ཡོང་མཁན་མང་པོ་ཞིག་ཡོང་འདུག། སྐེད་པ་ཟུར་མོ་ཡོང་མཁན་མང་པོ་ཞིག་ཡོང་འདུག། དེ་ན་ཙོགས་ལ་ཁྱེད་དེ་ན་དེ་ནས་ང་དང་ད་ང་དང་ཁལ་སྐེ་ཁལ་མ་དེ་ནས་ཟུར་མོ་ཡོང་མཁན་དང་ད་ཙུག་ལ་མ་དེ་ཙོགས་ལ་དེ་ནས་ང་དང་ཕི་ཟི་ཤན་ཡང་ན་ང་དང་ཌོག་ཊར་གཉིས་ཡོད། དེ་ནས་འོ་དེ་ཁོང་ངོས་ནས་དེ་ནས་རེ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 ་བཅོས་ཏེ་ལྟ་ནོག། མཉམ་པོ་གཙོ་བོ་བཅོས་ཏེ་དེ་ནས་ང་དང་ཌོག་ཊར་རུ་ནས་ལྟ་ཅེག་ཨབ་བཅོས་ཏེ་དེ་ནས་ང་སྨན་བཏང་ཅེས་ཙམ་མ་ཚད་པའི་འོ་ད་དེ་ང་དང་བྱང་ཁོག་དང་དེ་ལ་ཟུར་མོ་ཡོད་མཁན་ཀུན་ལ་ཅི་ཡོད་ཟེར་ན་ང་དང་དག་ས་ང་དང་ཨལ་ཊ་སོན་དེ་བོ་དེ་ནས་ང་ཅག་མཉམ་པོ་ཡོད་དེ་ནོག། དེ་ནས་ཁོ་རང་ཌོག་ཊར་མ་ནས་རྒྱལ་ལ་ཡོད། དེའི་སྒོ་ནས་ཁོང་ནས་པུ་ར་ཆ་ཚང་ཅིག་དེ་ནས་ང་དང་གཟུགས་པོ་ཆ་ཚང་ལ་དེ་ནས་ཁོང་ན་བརྟག་དཔྱད་ཅིག་བཅོས་ཏེ་དེའི་སྟེང་ནས་ཁོང་ནས་སྨན་སལ་ལ་མཛད་འདུག། སྐྱོད་པའི་སང་ནས་འོ་ད་དེ་ཙོགས་སེ་མཐུན་རྐྱེན་མང་པོ་ཞིག་དོན་དག་པོ་ཧ་ལམ་ཧ་ལམ་ད་མཐུན་རྐྱེན་ཚང་མ་དེ་ནས་ང་ཅག་ད་པད་ཁོ་རང་ 100% ཚང་དེ་ནས་དེ་ཡོད་ཟེར་ན་ད་ཧམ་པ་ཆེ་ཆ་ཆེ་ནོག། དེ་ཡིན་ན་ཡང་སོང་པའི་སང་ནས་ཧ་ལམ་དེ་ནས་ང་དང་ཡི་ཀ་ཅི་ན་མཐུན་རྐྱེན་དེ་ནས་ང་ཅག་ཆ་ཚང་ཅིག་ཙོགས་ཤིག་ཡོད། ཅི་ཚང་མ་ཡི་ཀ་ཁྱེད་དེ་ན་དེ་ནས་ང་དང་རིན་མེད་ལ་ཡིན་ནོག། ཆུན་ལ་ཡིན་ནོག། དེ་ནས་ཁོང་ཚང་མ་ད་རིང་ང་ལ་ངས་ཞུས་མཁན་ནང་བཞིན་སྐྱོད་ཅེས་པོ་ཌོག་ཊར་དང་ནརས་དང་ཙམ་ཞིག་ཡི་ཀ་ད་ལན་ཚོད་པོ་ང་ཅག་ཀ་ 10 སྐྱོད་དེ་ཡོད། དེ་ཚང་མ་དེ་ནས་ཁོང་གིས་དེ་ནས་ང་དང་ཡུལ་པོ་དེ་ནས་ཧྥ་རན་སི་ནས་སྐྱོད་དེ་ནོག། ཡང་ང་དང་མོན་དེ་ཀ་ང་ཅག་དེ་ནས་བེ་ནར་དེ་ཡོད་དེ་ཀ་ཁྱེད་དེ་ན་མོན་ཊན་ DU བོན་ཆར་ཟེར་ཏེ་དེ་ཡོད་དེ་ང་དང་ཧྥ་རན་སི་ལ་དེ་ནས་ཚོགས་པ་ཞིག་ཡོད། དེ་བརྒྱུད་དེ་དེ་ནས་ཁོ་རང་ཚང་མ་སྐྱོད་ཅེས་པོ་དེ་ནས་ང་དང་དག་ལང་ཡང་ན་ཁྱེད་དེ་ན་ཝོ་ལན་ཊི་ཡར་དེ་ནས་ང་དང་ཡི་ཀ་དེ་ནས་ལས་ཅོ་ཟུག་ལ་དེ་ནས་སྐྱོད་དེ་ནོག། དེ་ཟུག་ལ་དེ་ནས་ང་དང་ཞུ་ཅེས་པོ་མི་མང་ཚང་མ་ལ་སྤེ་ར་ཅིག་དེ་བོ་ཡིན། དེ་ནས་ད་དེ་རིང་ཁྱེད་དེ་ནས་ང་ཅག་ཡི་ཀ་པ་དུམ་ལ་སླེབས་ཏེ་ཡོད། དེ་ནས་ད་ཐོ་རེ་ནས་ཕར་ལ་ཡི་ཀ་ད་ཐོ་རེ་ཡང་ན་ཁྱེད་དེ་ན་ང་དང་ཕྱི་ཟླ་ 8 པའི་དེ་རིང་ང་དང་ཚེས་པ་ 11 ནས་དེ་ནས་ཚེས་པ་ 13 ཚུགས་པ་ལ་ཧ་ལམ་ཉི་མ་གསུམ་ཙོགས་ཤིག་དེ་ནས་ང་ཅག་པ་དུམ་མི་ནང་ལ་དེ་ཡང་དེ་ནས་པ་དུམ་མི་ནང་དེ་ནས་ཚང་མ་ཐུགས་རྒྱུས་ཡོད་མཁན་ནང་བཞིན་ཡི་ཀ་དེ་ནས་ང་དང་སྨན་རྩིས་ཁང་འོ་ད་དེ་བོ་ཡིན་ནོག། དེ་ཀ་ཁྱེད་དེ་ནས་ང་ཅག་ད་ང་དང་རིན་མེད་དེ་སྨན་བཅོས་པོ་སྒྲིག་རིམ་པོ་ཐོ་རེ་ནས་ཕར་ལ་དེ་ནས་ཧྲུལ་ཅེས་ཡིན། ད་རེས་ང་ལ་ཁྱབ་བསྒྲགས་ཞུས་མཁན་ན་དེ་ནས་ཏ་རིག་ཅིག་ཏུ་ད་ཆུ་ཚོད་པོ་ཞུ་ན་ཀ་ཏོ་ཧ་ལམ་དེ་ནས་ 9:30 ནས་དེ་ནས་ང་ཅག་ཡི་ཀ་འགོ་བཙུགས་ཅེས་ཡིན། དེ་ཕེ་ཁྱེད་དེ་ནང་ད་ཡི་ཀ་དེ་ནས་ང་དང་པ་དུམ་མི་དེ་ནས་ཉེ་འཁོར་ལ་ཡོད་མཁན་ནི་ད་པ་དུམ་ཡིན་འགྲོ། ང་དང་ས་ལ་པི་ཡིན་འགྲོ། ཨུ་སྟི་ཡིན་འགྲོ། ཀེ་ཤེ་རག་ཡིན་འགྲོ། ཡ་དེ་ན་ཙོགས་ལ་དེ་ནས་སྟ་ར་དང་ད་ཡི་ཀར་ཤ་ཡུལ་གསུམ་ཟེར་ཙོགས་ཙམ་ཞིག་ཡི་ཀ་དེ་ནས་ང་དང་དགོས་འདོམས་ཡོད་མཁན་ནི་དེ་ནས་ཉུ་ཞ་ནད་པ་ཡོད་ན་ཀ་ཏོ་ད་ཀ་བ་སུ་གི་ལ་དེ་ནས་ང་དང་སྐེད་པ་པིག་མོ་ཟུར་མོ་ཡོད་འགྲོ། མིག་ལ་ཟུར་མོ་ཡོད་འགྲོ། ད་དེ་ན་ཙོགས་ལ་སོ་ཟུར་མོ་ཡོད་འགྲོ། ཡ་ཁྱེད་དེ་ན་དེ་མ་ཡིན་པའི་དེ་ནས་ང་དང་ཅ་ང་ཆུང་ཀ་ཟུག་ཞིག་དཀའ་ངལ་ཅིག་ཡོད་ན་ཡང་དེ་ནས་ཐོ་རེ་དེ་ནས་ང་དང་ང་ཏོ་དེ་ནས་ང་དང་ག་རི་དེ་ནས་ཅི་ཟེར་ཅིན་ད་ཆུ་ཚོད་དེ་ནས་ང་དང་ 9:30 ཙོགས་ཤིག་ལ་དེ་ནས་ཉུ་ཞ་ཡི་ཀ་ང་དག་ས་ང་དང་སྨན་རྩིས་ཁང་ལ་སླེབས་བཅུག་སྟེ་སྐྱོད་ཟེར་ཏེ་མི་མང་ལ་དེ་ནས་ང་ཅག་ཏན་ཏན་ཅིག་ཏེ་ཞུ་ཅེས་ཡིན། དེ་ནས་ང་དང་དུས་ཚོད་པོ་ཡང་ལན་ཅིག་ཞུ་ན་ཀ་ཏོ་ཆུ་ཚོད་དེ་ནས་ང་དང་ 9:30། དེ་ནས་ཚེས་གྲངས་པོ་སོང་ 11། དེ་རིང་གི་ང་དང་ཕྱི་ཟླ་ 8 པའི་དེ་ནས་ང་དང་ཚེས་པ་ 11 ཚེས་པ་ 12 ཚེས་པ་ 13 དེ་ཚང་ཀ་ལ་ཡོད། ཡང་ཉུ་ཅེ་དེ་བོ་ངོ་ན་བསམ་སྟེ་ད་ཉི་མ་གཉིས་གསུམ་རག་བསམ་སྟེ་དེ་ནས་འགོར་བཅུག་པ་མ་མཛད་ཅེས་ཞུ་ན་ཀ་ཏོ། དེ་ནས་ང་དང་ཀ་བོ་ཡིན་ཀྱག་ད་ང་དང་ཅིག་ནད་པ་ཡང་ཉུ་ཅེ་ཅིག་ནད་ཅིག་ད་ཟུར་མོ་དེ་ནས་ཐུན་ཏེ་ཙོགས་སེ་ཡོད་ན་ཀ་ཏོ། དེ་ནས་པར་པ་ལ་ཡང་སྐབས་མ་ཐོབ། ཅེས་ཞུ་ན་ད་རེས་ང་དང་མདང་ང་ཅེ་ཕེ་དེ་ནས་ཉི་མ་གསུམ་ཡིན་ན་ཟུག་ང་ཅེ་ཕེ་དེ་ནས་ཉི་མ་སྒྲིག་རིམ་ནང་བཞིན་དེ་ནས་ཉི་མ་གཉིས་མ་ནས་མན་པིན། ཡིན་ནའང་པ་ནད་པ་མང་པོ་ཞིག་སླེབས་པ་ཅིག་དང་མཉམ་པོ་དེ་ནས་ང་ཅེ་དེ་རིང་ཡང་དེ་ནས་ཉི་མ་ཕེད་ཙོགས་ཤིག་ཨ་ཀ་འདུག་དགོས་བྱུང་། དེ་ཡང་དེ་ནས་ཚང་མ་ཚར་ར་ཟེར་ན་ཀ་ཏོ་ཧ་ལམ་དེ་ནས་ནད་པ་ 20 ཞིག་དེ་ནས་ང་དང་ལྟས་མ་ཚར་ར། དེ་ཡང་གཙོ་བོ་བཅོས་ཏེ་མིག་དང་དེ་ནས་ང་དང་སོ་བསྟན་མཁན་ཡོད་ན་ཀ་ཏོ། དེ་ཡོང་ལ་དེ་ནས་དུས་ཚོད་དང་ཁོང་ལ་དེ་ནས་དུས་ཚོད་དང་སྒྲིག་ཟམ་འགོར་འདུག། དེ་ཡོང་ལ་ཆ་ཟུག་གོ་དེ་ནས་ང་དང་ཚར་ར་མི་འདུག། སྐྱོད་པའི་སང་ནས་ཡང་ཐོ་རེ་ཆ་ན་འགྲིག་ཅེ་ར་ནག་ལ་སང་དང་འགྲིག་ཅེ་ར་བསམ་སྟེ་ལེ་ལོ་བཅོས་ཏེ་བཞུགས་སལ་ན་ཀ་ཏོ། དེ་བོ་ཡང་སྐབས་མ་ཐོབ་པ་དེ་ནས་ལོག་སྟེ་ཡང་ཆ་དགོས། དེ་ནས་ལོག་སྟེ་ཆ་དགོས་ས་ཅིག་དང་མཉམ་པོ་ཚང་མ་ང་ཅག་སྐབས་མ་ཐོབ་ཟེར་མཁན་ཙོགས་དེ་ནས་ང་དང་ཅིག་མོལ་ལའང་མོལ་འདུག། སྐྱོད་པའི་སང་ནས་ང་ཅག་ནས་དེ་ནས་དུས་ཚོད་པོ་དེ་ནས་ཉི་མ་གཅིག་གཉིས་མ་གཏོགས་མེད་མཁན་པོ་བྱས་ཏེ་དེ་ནས་དུས་ཚོད་པའི་ནང་ལ་ཙམ་ཚར་ཚར་ཞིག་དེ་ནས་ང་ཅག་ཅོ་ཅེ་སོང་པའི་སང་ནས་ཞུ་བ་དེ་ན་བོ་ཕུལ་ལེན། དེ་ནས་མགྱོགས་ས་རེ་ཉུ་ཅག་སྐྱོད་ན་ཀ་ཏོ། དེ་ཡོང་ལ་དེ་ནས་སྐབས་མ་ཐོབ་ཀ་བོ་ཡིན་ལ་དེ་ནས་ང་དང་བདེན་པའི་དེ་ནས་གོ་སྡོམ་ཡོད། ཁག་ཅན་ཡོད། དེ་ཙོགས་སེ་དེ་ནས་ཉུ་ཅག་བསྟན་དགོས་ཡོད་ན་ཀ་ཏོ། ཡི་གུ་ཌོག་ཊར་ཚང་ཅི་ཚང་མ་ག་ནས་ཉམས་མྱོང་ཅན་རྐྱང་དེ་ནས་ང་དང་རྒྱལ་ལ་ཅན་རྐྱང་ཡོད་དེ་ནོག། དེ་ནས་ཁྱེད་དང་ཅི་ཚང་མ་དེ་ནས་ང་དང་ཅ་ལག་ཚང་མ་དེ་ནས་ཁོང་དེ་ནས་ང་དང་མིག་ལ་ལྟ་ག་ལ་དེ་ནས་མིག་ཤེལ་དང་དེ་ཡང་མི་ཤིན་དང་ཚང་མ་དེ་ནས་ཅ་ལག་འཛོམས་པོ་འདུག། སོ་ལྟ་ག་ནང་ཅ་ལག་ཚང་མ་འཛོམས་པོ་འདུག། དེ་ནས་ཡང་ཡིན་ན་ཟུག་ག་དེ་ནས་ང་དང་སྐེད་པ་པིག་མོ་དེ་ནས་བྱང་ཁོག་དང་ཅི་ཚང་མ་ལྟ་ག་ནས་དེ་ནས་ཅ་ལག་ཚང་མ་དེ་ནས་ང་དང་ག་ཟུག་ཞིག་དེ་ནས་ང་དང་ཧོས་པི་ཊལ་གུན་ན་ཡོང་ཡོད་དེ་ཙོགས་ཤིག་ཅ་ལག་ཚང་མ་དེ་ནས་ད་དེ་ 100% ད་ཞུ་ཐུབ་ཅེས་ཡིན་ནའང་མང་ཆེ་དེ་ནས་བསྣམས་ཏེ་དེ་ནས་ཁོང་ཅ་ལག་ཚང་མ་དེ་ནས་འཛོམས་པོ་ཁུར་ཏེ་ཡོད། སྐྱོད་པའི་སང་ནས་ཙམ་ཞིག་ནད་པ་གོ་སྡོམ་ཡོད་མཁན་ཚང་མ་ལ་དེ་ནས་ང་ཅག་ཡི་ཚོགས་པ་གཉིས་ཀའི་དེ་ནས་ཟུང་འབྲེལ་ལ་ཧྥ་རན་སི་ཚོགས་པ་དང་དེ་ནས་སྤྱི་ཚོགས་ཕན་བདེ་ཟངས་དཀར་ཚོགས་པ་ཟེར་མཁན་ཅིག་ཡོད་དེ་ནོག། དེ་གུན་ནས་གཉིས་ཀའི་དེ་ནས་ཟུང་འབྲེལ་ལ་ཡི་བོ་དེ་ནས་གོ་སྒྲིག་ཞུས་ཏེ་ཡིན་ནོག། སྐྱོད་པའི་སང་ནས་མི་མང་ཚང་མ་ལ་འོ་ད་དེ་བོ་དེ་ནས་དག་ས་ང་ཅག་ཞུས་མཁན་ཚང་མ་དེ་ནས་ཐུགས་ལ་བོར་ར་མཛད་དེ་ཐོ་རེ་ནས་ཕར་ལ་དེ་ནས་སྔ་ཏོག་གི་ཆུ་ཚོད་ང་དང་ག་རི་དེ་ནས་ང་དང་ 9 དང་ཕེད་དེ་ཀ་ཡི་ཀ་དེ་ནས་སྨན་རྩིས་ཁང་དེ་ནས་སྨན་རྩིས་ཁང་པོ་ད་ང་དང་ཡི་ཀ་བ་དུ་མ་ཉེ་སྐོར་ར་བཞུགས་མཁན་ནས་དེ་ནས་མི་མང་ཚང་མ་ལ་དེ་ནས་མ་མཁྱེན་མཁན་སུའང་མེད་དེ་ནོག། དེ་ཀ་དེ་ནས་ང་ཅག་སྐྱོད་ཅེས་དེ་ཞུ་ཅེས་ཡིན། དེ་ཀ་དེ་ནས་ང་ཅག་གྲ་སྒྲིག་ཆ་ཚང་ཡོད། དེ་ནས་ཌོག་ཊར་རང་དང་མཉམ་པོ་མཉམ་པོ་ཁྱེད་དེ་ནས་ང་ཅག་ཊིམ་དང་དེ་ནས་ང་དང་ཅི་ཟེར་ཤེས་ད་ང་དང་སྐད་སྒྱུར་མཁན་ནས་ཊྲན་སི་ལེ་ཊར་རང་དེ་ནས་ཌོག་ཊར་རེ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 ་མི་རེ་རེ་དེ་ནས་ང་ཅག་མཉམ་པོ་ཡོད། ཁོ་རང་སྨན་བཏང་མཁན་ལ་ཁོ་རང་སྐད་སྒྱུར་མཁན་ཡོད། དེ་ནས་ཌོག་ཊར་རེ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 ་དོན་དག་པོ་ཚང་མ་ལ་དེ་ནས་ང་ཅག་སྐད་སྒྱུར་མཁན་ནང་དེ་ནས་གྲ་སྒྲིག་ཞུས་ཏེ་ཡོད། དེ་ཕེ་ཟངས་དཀར་རེ་དེ་ནས་ང་དང་ཡི་ཀ་ཡུལ་ཚོ་མི་མང་ཙམ་དེ་ན་ཙོགས་ལ་ཙོགས་ལ་ཟངས་དཀར་རེ་མི་མང་ཡིན་པ་ཙམ་མ་ཚད་པའི་ཡང་སུ་ཀ་ཏོ་དེ་ནས་ང་ནེ་པཱལ་པ་དང་བི་ཧ་རི་ཟེར་ཙོགས་དེ་ཙོགས་སེ་དེ་ནས་ང་དང་གལ་ཏེ་ཡི་ཀ་དེ་ནས་ང་དང་ལས་ཅོ་མཁན་དེ་གུན་ནས་ཡང་སུ་ཀ་ཏོ་ཡང་ནད་པ་ཐོན་ཏེ་ཡོད་ན་དེ་གུན་ནའང་དེ་ནས་ཀ་སྐྱོད་ན་འགྲིག་སྟེ་ནོག། མ་ཆོག་པ་ཅང་མེད་ཀྱག། ཚང་མ་ལ་དེ་ནས་ཙམ་ཐུབ། འོ་ད་ཉི་མ་གསུམ་པའི་ནང་ལ་ཙམ་ཞིག་དེ་ནས་ང་ཅག་ག་ལྟ་ཚར་ཡོད། དེ་ན་ནང་ཚང་མ་ལ་དེ་ནས་ང་ཅག་ཡི་བོ་ཅི་ཟེར་ན་ད་སྐབས་པོ་དེ་ནས་ཕུལ་ཅེས་ཡིན། སྐྱོད་པའི་སང་ནས་དེ་ན་ཡང་ལབ་སེ་དེ་ནས་ལྡབ་སེ་དེ་ནས་མི་མང་ཚང་མ་ལ་དེ་ན་བོ་ཞུན། དེ་ཐོ་རེ་དེ་ནས་ང་དང་དུས་ཚོད་པོ་དེ་ནས་ངེད་ཀྱི་ཐུགས་ལ་བོར་ར་མཛད་དེ། དེ་ནས་མཐུན་རྐྱེན་ཅི་ཡོད་མཁན་པོ་ད་རེས་ངས་ཞུས་མཁན་ནང་བཞིན་དེ་བོ་ཐུགས་ལ་བོར་ར་མཛད་དེ། ཚང་མ་ཡི་ཀ་དེ་ནས་སྨན་རྩིས་ཁང་ཡི་ཀ་དེ་ནས་ཧོལ་ཟེར་ན་ད་ཡི་ཁོང་སྨན་རྩིས་ཁང་དེ་ཀ་ང་ཅག་གྲ་སྒྲིག་ཞུས་ཡོད། འོ་དེ་ཀ་དེ་ནས་སྐྱོད་ཅེས་དེ་ཞུ་ཅེས་ཡིན། ཀ་ས། དེ་བོ་ཞུ་ཅེས་ཡིན། ཐུགས་རྗེ་ཆེ། རྒན་ལགས་དེ་ནས་དག་ས་ཡིན་ན་གཞུང་སྐོར་ལ་ཉེ་ཞའི་མེ་ཌི་ཀལ་ཀེམ་བོར་ར་ཚུགས་པ་དག་ས་ལུང་ནག་ནས་དེ་ནས་གཤམ་ནས་མི་མང་ལ་དེ་ནས་ཤལ་ཊར་ཐོག་ཀ་མ་ག་ལ་སི་མ་མང་པོ་ཡོད། ཀ་ས། ཉེ་ཞའི་ཨི་མེ་ཌི་ཀལ་ཀེམ་བརྒྱུད་དེ་དེ་ནས་ཁོང་པ་ལ་ཨི་ཚོ་མཐུན་རྐྱེན་ཐོབ་ཤེས་ཅེས་འདུག། ཨོ་ཀ་ས་ཁྲིག་ར་ནོག་ལེ། ཐུགས་རྗེ་ཆེ། དེ་བོ་ཡིན་ནོག་ལེ། སྐྱོད་པའི་སང་ནས་དེ་ཚང་མ་ལ་ང་ཅག་གྲ་སྒྲིག་ཡོད་ལེ། ད་ཡི་ཐོ་རེ་ང་དང་པ་དུ་མའི་སྟེང་ནས་པ་དུ་མ་དེ་ནས་ཉི་མ་གསུམ་དེ་ནས་ང་ཅག་རིན་མེད་དེ་སྨན་བཅོས་པོ་དེ་ནས་ང་དང་སྒྲིག་རིམ་པོ་དེ་ནས་ང་དང་ཞུས་པའི་སྟེང་ནས་དེ་སྟེང་ནས་ང་ཅག་ལུང་ནག་ལ་ཆ་ཅན་ལེ། ལུང་ནག་ལ་དེ་ནས་ན་ནིང་ནས་ཕར་ལ་དེ་ནས་ང་ད་ལྟ་ལུ་ཁ་ཅིག་ནས་ཕར་ལ་ང་ཅག་ཅ་ད་ང་དང་ཀ་ལུང་ནག་ག་དེ་ནས་བི་ལོག་ཚོགས་པོ་དེ་ནས་ཅ་ཡིན་ནོག། དེ་ཀ་ཁྱེད་དེ་ནང་དེ་ནས་ང་ཅག་ཉི་མ་གཉིས་དེ་བོ་དེ་ནས་ང་ཅག་ཡི་སྒྲིག་རིམ་པོ་དེ་ནས་ང་འཕྲུལ་ཆས་ཡིན་ལེ། ཡི་ཀ་ནས་དེ་ནས་ང་ཅག་ཏ་རིག་ 14 བཞག་སྟེ་སྔ་ཏོག་བིང་ཅེས་ཡིན། དེ་ནས་ཀ་སླེབས་པ་ཅིག་དང་མཉམ་པོ་དེ་ནས་ཉི་མ་ཕེ་ཁོ་ཡིན་ནས་ཆུ་ཚོད་ 2 ཙམ་ཅིག་མ་གཏོགས་འགོར་ར་མ་ནོག། དེ་ཀ་དེ་ནས་ང་དང་སྔ་ཏོག་པོ་དེ་ང་ཅག་ཀ་གྲ་སྒྲིག་ཙེ་བིག་ཅོ་དགོས་ནོག། དེ་ནས་ཁྱེད་དེ་ནང་ད་ཕི་ཏོ་ག་རི་2 ནས་ཕར་ལ་ད་ང་དང་ཏ་རིག་ 14 བཞག་སྟེ་ཆུ་ཚོད་ 2 ནས་ཕར་ལ་ལྕགས་ལ་དེ་ནས་ནད་པ་ཚང་མ་ལ་དེ་ནས་ང་ཅག་ཁྱེད་དེ་ནས་འོ་དེ་ཌོག་ཊར་གུན་ནས་དེ་ནས་ཅེག་ཨབ་ཡང་ན་ལྟ་རྟོག་མཛད་ཅེས་ཡིན་ནོག་ལེ། དེ་ཀ་ཕུལ་ཅེས་ཡིན། ལྕགས་ལ་དེ་ནས་ང་དང་ཏ་རིག་ 14 བཞག་སྟེ་ཉི་མ་ཕེད་དེ་ཀ་ཕུལ་ཅེས་ཡིན་ནོག། དེ་ན་ཙོགས་ལ་ཁྱེད་དེ་ན་ཏ་རིག་ 15 བཞག་སྟེ་ལྕགས་ལ་དེ་ནས་ཉི་མ་གང་པོ་ཆ་ཚང་ཡོད་དེ་ནོག། དེ་ཁོ་རེ་ལྕགས་ལ་དེ་ནས་ཉེ་སྐོར་རེ་ཀུན་ནས་དཔེར་ན་ད་ང་དང་ཁྱེད་དེ་ནང་ཅི་ཟེར་ཟེར་ན་ད་སུར་ལེ་ཟེར་ཙོགས། ཡུལ་གོག་ཟེར་ཙོགས། དེ་ནས་ཨམ་ནུ་ཟེར་ཙོགས། ད་དེ་མ་ཡིན་པའི་དེ་ནས་ང་དང་པུར་ནེ་དང་དེ་ནས་ཁང་གསར་དང་ཡང་ཏེས་ཏ་ཀུ་རུ་ཟེར་ཙོགས། གལ་ཏེ་སུ་ཀ་ལོ་དེ་བོ་ལ་དེ་ནས་ང་དང་ནད་པ་ཐོན་ཏེ་ར་སོགས་པ་ཡོད་ན་ཀ་ཏོ་གོ་སྡོམ་ཡོད་ན་འོ་ད་དེ་ཞག་ལ་ཏ་རིག་ 14 15འི་ཞག་ལ་ཅ་ལ་དེ་ནི་ང་ཅི་སྐྱོད་ཟེར་ཏེ་ཞུ་ཅེས་ཨིན། གྲ་སྒྲིག་དེ་ང་ལ་མཐུན་རྐྱེན་ཅི་ཡོད་མཁན་ཚང་མ་ད་རེས་ང་ལ་ཞུས། འོ་ད་དེ་ཞག་དེ་ཁྱེད་དང་དེ་ན་ཙོགས་ལ་ཏ་རིག་14ཞག་དེ་ཉེ་ཞ་ཁྱེད་དང་ག་རི་2ཚུགས་པ་ལ་སླེབས་བཅུག་སྟེ་སྐྱོད་ད་མཛད། དེ་ནས་ཏ་རིག་15ཞག་ལ་དེ་ན་ཆུ་ཚོད་ག་རི་9འི་ཁ་དེ་ནས་ཉེ་ཞ་སླེབས་བཅུག་སྟེ་སྐྱོད་ཟེར་ཏེ་ཞུ་ཅེས་ཨིན། དེ་ཀ་དེ་རིང་ང་ཅི་གྲ་སྒྲིག་ཆ་ཚང་ཕུལ་ཅེས་ཨིན། ར་དེ་བོ་ཨིན། ད་དེ་ན་ཙོགས་ལ་ཁྱེད་དེ་ནང་གཤམ་ལ་དེ་ནས་ང་ཅ་ཁྱེད་དེ་ན་ནས་ཅ་ནས་ཏ་རིག་17ཞག་ད་ཅི་ཟེར་ན་ག་ཏོ་ཡང་དེ་ན་ཉི་མ་གཅིག་ཏ་རིག་16ཞག་ལ་དེ་ནས་ང་ཅི་ཌོག་ཊར་འོན་ཏེ་རུ་ང་ཅི་ཕུག་ཐལ་དགོན་པ་མཇལ་ལ་ཆ་ཅེས་ཨིན། དེ་ཉི་མ་གཅིག་ག་ཅི་དེ་བས་དེ་ནས་སྟོང་པ་བོར་ཏེ་ཡོད། དེ་སྐྱོད་པའི་སང་ནས་ཏ་རིག་17ཞག་དེ་དེ་ནས་ང་ཅ་ཁྱེད་དེ་ན་ཅ་ནས་དེ་ནས་ཟང་ལ་ཆ་ཅེས་ཨིན། ད་དེ་ཞག་དེ་དེ་ནས་ཟང་ལ་སླེབས་ཏེ་ནང་དེ་ན་ང་དང་གྲ་སྒྲིག་པོ་བཅོས་ཏེ་ཏ་རིག་18 19གཉིས་ཀ་དེ་ནས་ང་ཅ་གཤམ་ཕྱོགས་དེ་ནས་ང་དང་མི་མང་ཙམ་ཞིག་ཡོད་ན་ད་ཟང་ལ་དང་སྟོང་སྡེ་དང་པི་ཤུ་དང་པི་མོ་དང་འོ་ད་དེ་གུན་ནས་དེ་ནས་མི་མང་ཚང་མ་ལ་དེ་ན་ཁྱེད་དེ་ནང་ཏ་རིག་18ཞག་དེ་དེ་ནས་ང་དང་ག་རི་9དང་ཕེད་དེ་ཀ་ཟང་ལེ་དེ་ནས་ན་ནིང་གུན་ཛ་སི་དེ་ནས་ང་དང་ཁོང་ནས་དེ་ང་དང་ཅི་དེ་རིང་ད་ཀོ་མུ་ནི་ཊི་ཧོལ་དེ་ཀ་དེ་ནས་གྲ་སྒྲིག་ཞུ་ཅེས་ཨིན། འོ་དེ་ཀ་དེ་ནས་ཉེ་ཞ་སུ་ཞིག་དེ་ནས་ང་དང་དགོས་འདོམས་ཡོད་ན་ད་ད་རེས་ང་ལ་ཞུ་མཁན་ང་དང་མིག་བསྟན་དགོས་ཡོད་འགྲོ། སོ་བསྟན་དགོས་ཡོད་འགྲོ། སྐེད་པ་པིང་མོ་བསྟན་དགོས་ཡོད་འགྲོ། བྱང་ཁོག་ལ་སོགས་པ་ད་ཅི་ཞིག་དེ་ནས་ཉེ་ཞ་དཀའ་ངལ་ཡོད་ན་ཡང་འོ་ད་དེ་བོ་དེ་ནས་བསྟན་ཅེས་པའི་ཉེ་ཞ་སྐྱོད་ད་མཛད་ཟེར་ཏེ་ཞུ་ཅེས་ཨིན། ཚང་མ་ལ་དོན་དག་པོ་ང་ཞའི་བརྩོན་འགྲུས་པོ་དེ་ན་བ་ཨིན། ཟངས་དཀར་དེ་ནས་ང་དང་ད་གཤམ་སྟོད་གཞུང་ལུང་ནག་ཚང་མ་ལ་ཨི་བི་དེ་ནས་ང་དང་སྐབས་དེ་ནས་ཡང་མཐུན་རྐྱེན་པོ་དེ་ནས་ང་དང་ཐོབ་བཅུག་ཅེས་སི་དེ་ནས་བརྩོན་འགྲུས་ཙོགས་པོ་ད་ན་ནིང་ལོ་ཁ་ཅིག་ནས་ཕར་ལ་བཅོན་ཅིག་དང་ཨིན། ད་ལོའང་དེ་ན་ཙོགས་སེ་བཅོས་ཏེ་ང་ཞའི་ཚང་མ་ལ་ཧ་ལམ་དེ་ནས་ང་དང་ལུས་མ་བཅོ་བཅོ་ཅེས་སི་དེ་ནས་བརྩོན་འགྲུས་ད་ཡང་ཙིག་ཙིག་ཐག་རིང་པོ་ནས་100%ད་སླེབས་ཐུབ་པ་མེད་འགྲོ། ཡིན་ན་ཡང་ང་ཞ་རང་ཕྱོགས་ནས་བརྩོན་འགྲུས་པོ་འོ་ད་དེ་བོ་ཚང་མ་ལ་ཨི་བོ་དེ་ནས་ང་དང་སྐབས་པོ་དེ་ནས་ཐོབ་བཅུག་སེ་བརྩོན་འགྲུས་པོ་བཅོས་ཏེ་ཨིན། ཀ་ས་ཐུགས་རྗེ་ཆེ།